ယွန်းသူ product စကား ဇာပိုင် product လဲ။ Schweiz Mulais. ဘုမ အပ product စမလဲ Schweiz Mulais. ယွန်းပိုင် Schweiz Mulais ကို ပတ်သက်ကိုလည်း ယွန်းပိုင် လိုရဖို့။ Assalamu alaikum, tali zoba, Saimoti. ကျွန်တော်က Jonnatullah ba, ကျွန်တော် အခု Bangladesh နိုင်ငံ Dhaka စခန်းမှာ နေထိုင်ကြပါတယ်။ ကျွန်တော် ဒီနေ့ ဒီဆရာဆီက မေးခွန်းနည်းနည်း မေးဖို့ရှိပါတယ်။ မေးခွန်းလေးက ကျွန်တော်တို့ အခု နိုင်ငံက ထွက်လာစ မြန်မာနိုင်ငံက ထွက်လာစ 6 နှစ် 7 နှစ် ရှိလာပါပြီ။ အဲ့မှာ ကျွန်တော်တို့ အဲ့မှာ လာပြီး ကျွန်တော်တို့ ဒေသခံစကား မြန်မာစကား ဗမာစကား ရ မေးလာပါပြီ။ အဲ့မှာ ရောက်ပြီး ဒုက္ခစခန်းမှာ ဇာပိုင်လဲဆို အခြားနိုင်ငံမှာ ပြောဖို့လူမရှိ။ အဲ့မှာလည်း ဆရာဆီက ကျွန်တော် သိချင်စွာက အခြားဘာသာစကားကို သိချင်ရင် ဇာနည်းလမ်းကို ကျွန်တော်တို့မှာ လိုက်နာရဖို့လဲ အကြောင်းကို တစ်ခုစီ သိချင်စွာ။ Assalamu alaikum. Alaikum assalam wa rahmatullahi wa barakatuhu. ဆရာ နေကောင်းပါလား။ Alhamdulillah, နေကောင်းပါတယ်။ ဆရာဆီက ကျွန်တော် မနေ့က မေးချင်စွာက ကျွန်တော်တို့ အခြားနိုင်ငံမှာ လာစက အခု ရောက်စက အခု 6 နှစ် 7 နှစ် ရှိလာပါပြီ။ ကျွန်တော်တို့ ဒေသခံ ဘာသာစကားသိ မြန်မာဘာသာစကားသိ ရခိုင်ဘာသာစကားသိ မေးလာပါ။ ဇာပိုင်လဲဆို ကျွန်တော်တို့ လာစ ခွန်ခရာရပိုင်လို့ ပြောဖို့လူက မရှိ။ အခု ကျွန်တော် သိချင်စွာက ကျွန်တော်တို့မှာ ဘာသာစကားတစ်ခု သိချင်ရင် ဇာပိုင် ဇာနည်းလမ်းကို လိုက်နာရဖို့ပါလဲ ကျွန်တော်တို့မှာ အကြောင်းတစ်ခုစီ ပြောကြ ကောင်းပါနာ။ အေး ဟုတ်တယ် ဆရာ Jonnatullah က ပြောလိုက်ဆို ယွန်းစကား ကောင်းကောင်းစကား ပြောလိုက်ဆိုမလဲ။ ဘာသာစကားတစ်ခုကို နားလည်ဖို့ ဘာသာစကားတစ်ခုကို ပြောတတ်နိုင်ဖို့ဆိုရင် ကိုယ်မှာ များများ ကျောင်းရဖို့ ကိုယ်မှာ များများ ကျောင်းရဖို့ စာသားမှာ ဖရိုက်ဖရိုက် သူများပြော အချောင်းချောင်း ပြောနေဆိုစကား ယွန်းချောင်းကို ဖရိုက်ဖရိုက် လုံးဝ ယွန်းချောင်းကို နားစွင့်ရဖို့ အရင် နားကို သေချာ စွင့်ရဖို့ နားကို သေချာ စွင့်ပြီး ယွန်းသူ ဇာပြောဆိုလဲ ယွန်းချောင်းကို ကိုယ်မှာ လိုက်နာရဖို့ ယွန်းသူ product စကား ဇာပိုင် product လဲ။ Schweiz Mulais. ဥပမာ အပ product စမလဲ Schweiz Mulais. ယွန်းပိုင် Schweiz Mulais ကို ပတ်သက်ကိုလည်း ယွန်းပိုင် လိုရဖို့ တကယ်လို့ ယွန်းပိုင် ပြောဖို့အခါမှာ ရဖို့ဆိုရင် မရနိုင်ဗျာတကွာ လုံးဝ မရရ ရဖို့ဆိုရင် လုံးဝ ရ ယွန်းသူအတွက် ပိုင်ဖို့မဟုတ်ဗျာ။ ယွန်းသူက ဇာပြောလဲ ယွန်းချောင်းကို သေချာ လိုက်ရဖို့ စာသားမှာ ဇာရေးထားလဲ ယွန်းချောင်းကို များများ ဖတ်ရဖို့ အဲ့ပြီးမှ ကိုယ်မှာ ယွန်းချောင်းအကြောင်း ပါလာဖို့ဆိုရင် ကိုယ်က ပြောလို့ရပါဗျာ။ အဲ့လောက်နဲ့ဆိုရင် နားလည်လောက်ပါပြီလို့ ကျွန်တော် နားလည်ထောင်ပါတယ်။ အဲ့ဒါ တစ်ခု မေးချင်စွာက အဲ့မှာက ရခိုင်စကား ဗမာစကား ပြောစကောင်းသိ လုံးဝ မရှိ ငါတို့ ဒုက္ခစခန်းမှာဆိုရင် အဲ့ပိုင်ဆိုရင် ကျွန်တော် အတုကို လိုက်နာဖို့ပါလဲ။ ဟုတ်ပြီမလဲ။ ကောင်းတယ် ယွန်းချောင်းလဲ ယွန်းမေးခွန်းလဲ ကောင်းပါတယ်။ မရရ ဥပမာ ဆိုပါစို့ ကိုယ်မှာ သူငယ်ချင်း တရား ရှိတယ်မလား။ ယွန်းသူ သူငယ်ချင်း အချောင်းချောင်း ဇာလိုရဖို့လဲ partner အဖရိုက် သတ်မှတ်ရဖို့ ယွန်းသူနဲ့ ကျောင်းရဖို့ ဝေး သူငယ်ချင်း မောင်နဲ့ ငါနဲ့ စကားပြောဖို့ ဟုတ်တယ်မလား။ မောင်နဲ့ ငါနဲ့ စကားပြောဖို့ မင်္ဂလာ မင်ပါစေ မင်္ဂလာ မပါစေ ပြောသာပြော လို့ဆိုရင် မပါနာ မပါဖို့ မင်္ဂလာ မပါစေ ပြော များများပြော များများကျောင်း စာသားမှာ တွေ့ထားဆို အားလုံးကို ပြောရဖို့ အဲ့ပြီးမှ ကိုယ် တိုးတက်လာဖို့ဆိုမှာ ကျွန်တော်တို့မှာ အဓိက အကြောင်း ခေါင်းထဲမှာ ထားရဖို့စွာ ကျွန်တော်တို့မှာ အခြားဘာသာစကားကို သိချင်ရင်လည်း လူများသိ ဇာပြောဖို့လဲ ကိုယ်မှာ မဖို့ မကလည်း ပြောစရာမရှိ အဲ့ဒါ လူများပြောစ သေချာ ကြည့်ဖို့လည်း မလို အဲ့ဒါ ပြောဖို့ရှိပါလား။ မရှိပါဗျာ။ လောက်တော့ဆိုရင် တော်လောက်ပါပြီလို့ ထောင်ပါတယ်။ Ige thalaiba mane Saimoti ige video kong gele teko share lole atai suge teko follow lole bane. Assalamu alaikum wa rahmatullahi wa barakatuh.